ܟܢܘܫܝܬ̈ܐ. ܐܬܚ ܠܥܒܘܕܐ ܕܬܪܝ، ܕܫܚܠܦܝ ܐܘ ܬܪܨܝ ܫܢܬ̈ܐ ܕܐܪܥܐ، ܝܠܗ ܥܒܘܕܐ ܓܠܝܐ، ܝܐܡܪܝ ܠܗ ܒܪܝܐ. ܫܢܬ̈ܐ ܕܐܪܥܐ ܠܐ ܟܐ ܝܕܥܝܢ ܒܣ ܒܠܚܘܕ ܠܥܒܘܕܐ ܥܒܢܝܐ، ܐܠܐ ܗܡ ܥܪܨ ܫܬܚܐ ܕܐܪܥܐ ܠܫܘܚܠܦܐ ܕܥܒܘܕܐ ܓܠܝܐ. ܐܢܝ ܥܒܘܕܐ ܓܠܝܐ ܐܝܬܠܗ ܡܥܒܕܢܘܬܐ ܒܦܪܬܚܬܐ ܕܫܘܥܐ، ܕܬܪܨ ܡܢܗ ܩܠܦܐ ܕܐܪܥܐ. ܒܠܟܐ ܗܘܝܐ ܒܬܪܝ ܐܘܪ̈ܚܬܐ. ܫܩܠܚ ܩܕܡܝܐ، ܐܘܪܚܐ ܩܕܡܝܬܐ، ܫܪܝ ܐܣܛܘܟܣ̈ܐ ܦܪ̈ܝܫܐ ܬܪܨܝ ܡܢܝܗܝ ܐܢܝ ܫܘܥܐ، ܦܝܫܐ ܝܕܥܬܐ ܐܝ ܕܝܐܡܪܝ ܠܗ ܐܘܪܚܐ ܟܡܝܬܐ. فإذن ܠܐܟܐ ܐܝܬܢ ܥܒܘܕܐ ܩܕܡܝܐ ܝܠܗ ܥܒܘܕܐ ܕܐܪ. ܥܒܘܕܐ ܒܪܝܐ ܕܓܠܝܐ، ܥܒܘܕܐ ܕܐܪ. ܡܐ ܝܠܗ ܡܥܒܕܢܘܬܐ ܕܝܗ؟ ܟܐ ܡܦܪܬܚ ܫܘܥܐ، ܐܘ ܫܘܥܐ ܕܬܪܨܝ ܡܢܗ ܩܠܦܐ ܕܐܪܥܐ. ܘܥܒܘܕܐ ܕܐܪ ܝܠܗ ܟܠ ܬܪܝ ܐܘܪ̈ܚܬܐ ܡܢܗ. ܩܕܡܝܬܐ ܝܠܗ ܒܬ ܫܪܐ ܐܣܛܘܟܣ̈ܐ ܦܪ̈ܝܫܐ ܬܪܨܝ ܡܢܗ ܫܘܥܐ، ܒܬ ܥܒܕ تحليل، تحلل، ܘܐܝܐ ܦܝܫܐ ܐܡܝܪܬܐ ܟܡܝܬܐ. ܘܬܪܝܢܬܐ ܝܠܗ ܦܪܬܚܬܐ ܕܫܘܥܐ ܕܠܐ ܓܕܫܬܐ ܕܫܘ ܫܘܚܠܦܐ ܥܠ ܐܣܛܘܟܣ̈ܐ ܕܬܪܨܝ ܡܢܗ، ܦܝܫܐ ܝܕܥܬܐ ܒܐܘܪܚܐ ܡܝܟܢܝܟܝܬܐ. ܒܣ مجرد ܒܬ ܦܪܬܚܝ ܫܘܥܐ، ܠܐ ܥܒܕ ܫܘ ܡܥܒܕܢܘܬܐ ܥܠ ܐܣܛܘܟܣ̈ܐ، ܝܥܢܝ ܐܢܝ ܚܦܪ̈ܐ ܕܡܬܪܨܝ ܡܢܗ ܫܘܥܐ. ܫܩܠܚ ܒܘܫ ܝܪܝܟܘܬܐ ܓܘܗ، بالتفاصيل، ܡܥܒܕܢܘܬܐ ܡܝܟܢܝܟܝܬܐ ܕܐܪ ܕܐܟܝ ܗܘܐ. ܚܠܦ ܡܥܒܕܢܘܬܐ ܡܝܟܢܝܟܝܬܐ ܠܦܘܬ ܟܝܢܘܬܐ ܕܡܘܙܓܐ ܕܐܝ ܦܢܝܬܐ. ܘܝܠܗ ܓܠܝܐ ܕܐܟܝ ܕܝܕܥܚ ܠܗ. ܒܘܫ ܪܒܐ ܐܝܟܐ ܝܠܗ ܓܠܝܐ؟ ܓܘ ܦܢܝܬ̈ܐ ܒܪܝܙܐ. ܟܝܢܘܬܐ ܕܡܘܙܓܐ ܡܒܝܢܐ ܒܘܫ ܪܒܐ ܓܘ ܦܢܝܬ̈ܐ ܒܪܝܙܐ ܕܒܪܝܐ، ܝܥܢܝ ܫܡܗܝ ܕܝܠܗ ܡܬܚܐ ܕܚܡܘܬܐ ܪܒܐ ܓܘܪܐ ܒܝܢ ܠܝܠܐ ܘܝܘܡܐ. ܝܥܢܝ ܒܝܘܡܐ ܪܒܐ ܚܡܐ ܘܒܠܝܠܐ ܪܒܐ ܩܪܬܐ. ܓܘ ܝܘܡܐ ܪܝܡܝ ܕܪܓܐ ܕܚܡܝܡܘܬܐ ܬܚܘܬ ܡܥܒܕܢܘܬܐ ܕܙܗܪܝܪܐ ܕܫܡܫܐ. ܒܬ ܪܝܡܝ ܕܪܓܐ ܕܚܡܝܡܘܬܐ. ܡܐ ܒܪܐ ܓܘ ܕܐܢܝ ܚܦܪ̈ܐ ܕܐܝܬ ܓܘ ܫܘܥܐ؟ ܒܬ ܡܬܚܝ ܚܦܪ̈ܐ. ܒܬ ܡܬܚܝ ܚܦܪ̈ܐ. ܒܪܬܐ ܡܕܘ ܓܘܗ. ܐܚܪܢ ܟܡܫܝ ܐܝܡܢ ܕܐܬܐ ܒܠܝܠܐ ܕܠܝܐ، ܟܕ ܡܬܚܝ ܕܪܓܐ ܕܚܡܝܡܘܬܐ. ܒܝܘܡܐ ܒܬ ܡܬܚܝ ܣܒܒ ܪܝܡܬܐ ܕܪܓܐ ܕܚܡܝܡܘܬܐ، ܘܒܠܝܠܐ ܟܘ ܒܬ ܒܪܐ ܓܘܗ ܟܡܝܫܘܬܐ، ܒܬ ܟܡܫܝ، ܝܥܢܝ ܒܪܐ ܟܡܫ ܓܘܗ، ܡܣܒܒ ܡܬܚܝ ܕܪܓܐ ܕܚܡܝܡܘܬܐ. ܘܟܕ ܫܘܥܐ ܬܪܨܝ ܡܢ ܚܦܪ̈ܐ، ܚܠܦܝ ܕܪܓܐ ܕܡܬܚܬܝܗܝ ܡܢ ܟܡܫܬܝܗܝ، ܒܬ ܛܠܩܝ ܚܝܠܐ ܕܥܪܝܬܝܗܝ. فإذن بما أنه ܫܘܥܐ ܐܝܡܢ ܘܠܐ ܡܬܪܘܨܝ ܡܢ ܚܕܟܡܐ ܡܢ ܚܦܪ̈ܐ ܚܠܝܦܐ، ܚܠܦܝ ܕܪܓܐ ܕܡܬܚܝܗܝ، ܝܥܢܝ ܚܕܟܡܐ ܫܘܥܐ ܐܝܬ ܒܘܫ ܡܢ ܚܕ ܚܦܪܐ ܓܘܗ. ܘܟܠ ܚܕ ܚܦܪܐ ܟܐ ܚܠܦܐ ܕܪܓܐ ܕܡܬܚܬܗ ܡܢ ܟܡܫܬܗ ܒܛܠܩܐ، ܝܥܢܝ ܕܚܡܝܡܘܬܐ. فܡܐ ܒܬ ܒܪܐ ܗܕܟܐ؟ ܗܕܟܐ ܒܬ ܛܠܩܝ ܚܝܠܐ ܕܥܪܝܬܝܗܝ، ܥܠܬܐ ܕܡܬܚܬܝܗܝ ܒܝܘܡܐ ܘܟܡܫܬܝܗܝ ܒܠܝܠܐ. ܘܗܕܟ ܡܫܪܝ ܨܠܦܐ ܘܬܒܪܐ ܘܬܠܚܐ. ܡܬܚܐ ܬܐ ܡܬܚܐ، ܙܒܢܐ ܬܐ ܙܒܢܐ، ܡܢ ܒܪܐ ܟܡܝܫܘܬܐ، ܡܬܝܚܘܬܐ ܓܘ ܕܐܢܐ ܫܘܥܐ ܕܝܠܗ ܓܘܗ ܚܦܪ̈ܐ، ܗܕܟ ܒܬ ܛܠܩܐ ܚܝܠܐ ܕܥܪܝܬܝܗܝ، ܘܗܕܟ ܒܬ ܡܫܪܝ ܒܨܠܦܐ ܘܬܒܪܐ ܘܬܠܚܐ. ܐܝܐ ܐܘܪܚܐ ܟܡܝܬܐ. ܐܠܐ ܡܥܒܕܢܘܬܐ ܡܝܟܢܝܟܝܬܐ. ܐܠܐ ܡܥܒܕܢܘܬܐ ܟܡܝܝܐ ܕܐܪ ܕܐܟܝ ܗܘܐ؟ ܗܘܐ ܡܪ ܡܥܒܕܢܘܬܐ ܓܘܪܐ ܐܝܟܐ؟ ܓܘ ܦܢܝܬ̈ܐ ܕܓܘܗ ܡܬܪܬܐ. فإذن ܡܥܒܕܢܘܬܐ ܡܝܟܢܝܟܝܐ ܐܝܟܐ ܗܘܐ؟ ܓܘ ܦܢܝܬ̈ܐ ܒܪܝܙܐ. ܐܠܐ ܡܥܒܕܢܘܬܐ ܟܡܝܝܐ ܐܠܐ ܗܘܐ ܒܪܐ ܓܘ ܦܢܝܬ̈ܐ ܕܝܬ ܓܘܗ ܡܬܪܬܐ. ܥܕܪܝ ܚܙܐ ܓܘ ܫܘܥܐ ܥܠ ܥܒܪܬܐ ܕܡܝ̈ܐ ܕܡܛܪܐ ܓܘܗ، ܡܦܫܪܝ ܗܘܠܐ ܕܥܒܕܝ ܠܘܚܡܐ ܫܘܥܐ. ܐܢܐ ܚܙܐ، ܐܢܐ مسامات ܕܝܠܗ ܓܘ ܫܘܥܐ، ܡܗܝܪܝ، ܡܥܕܪܢܝ ܥܠ ܥܒܪܬܐ ܕܡܛܪܐ ܓܘ ܕܐܢܐ ܫܘܥܐ. ܘܒܬܪ ܗܕܟ ܒܬ ܡܦܫܪܝ ܐܢܝ ܗܘܠܐ ܕܝܠܗ، ܐܢܝ ܗܘܠܐ ܕܥܒܕܝ ܡܚܠܘܚܡܐ، لحيم ܝܠܗ ܓܘ ܫܘܥܐ. ܘܗܕܟ ܒܬ ܡܦܫܪܝ ܐܢܝ ܫܘܥܐ ܘܒܬ ܫܒܩܐ ܠܗܝ ܦܫܝܛܐ ܕܦܪܬܚܬܝܗܝ ܘܓܠܒܬܝܗܝ ܒܐܘܪܚܐ ܕܥܒܘܕ̈ܐ ܐܚܪ̈ܢܐ. ܐܢ ܐܬܐ ܦܘܚܐ، ܐܢ ܡܛܪܐ ܐܘ ܡܝ̈ܐ ܓܪܘܝܐ، ܘܗܕܟ ܒܬ ܡܦܪܬܚܐ ܠܗܝ ܡܫܢܝܐ ܠܗܝ. ܓܠܝܐ ܒܓܠܝܘܬܐ ܒܘܫ ܪܒܐ ܐܝ ܡܥܒܕܢܘܬܐ ܟܡܝܝܬܐ ܓܘ ܫܘܥܐ ܕܓܝܪ̈ܝܐ. ܕܬܥܒܝܕ ܒܘܫ ܙܘܕܐ ܡܫܪܟܝ ܡܝ̈ܐ ܕܡܛܪܐ ܕܡܦܫܪܝ ܟܡܝܘܬܐ ܓܘܪܐ ܡܢ ܬܪܝܢܝܬ أكسيد كربون ܕܝܠܗ ܓܘ ܐܪ. ܡܝ̈ܐ ܕܡܛܪܐ ܠܐ ܒܣ ܐܢܝ ܐܝܬܠܗ، ܝܥܢܝ، ܡܦܪܬܚܝ ܐܢܝ ܫܘܥܐ، ܐܠܐ ܡܥܕܪܢܘܬܐ ܬܪܝܢܝܬ أكسيد كربون ܕܝܠܗ ܓܘ ܐܪ، ܕܫܩܠܐ ܠܗ ܡܢܗ، ܡܨܠܐ ܠܗ ܡܢܗ ܠܐܪܥܐ. ܦܐ ܫܚܠܦ ܐܗܐ ܠܫܪܝܐ ܡܝܝܐ ܡܢ ܚܡܘܨܐ ܕكربونيك. ܗܕܟ ܒܬ ܦܐܫ ܐܢ ܬܪܝ ثاني أكسيد كربون ܘܡܝܐ ܒܬ ܡܫܚܠܦ، ܒܬ ܦܐܫ ܚܡܘܨܐ ܕكربونيك. ܘܐܘ ܚܡܘܨܐ كربونيك ܡܦܫܪ كربونات ܕكالسيوم ܕܝ ܬܪܣܝ ܡܢܗ ܟܐܦ̈ܐ ܓܝܪ̈ܝܐ ܕܝܠܗ ܡܚ ܡܠܚܐ كالسيوم. ܘܗܕܟ ܥܒܕ، ܬܥܒܕ ܐܘ ܫܪܝܐ ܒܕܪܓܐ ܒܘܫ ܒܨܘܪܐ ܥܠ ܫܘܥ̈ܐ ܢܘܪ̈ܢܝܐ. ܐܘ ܫܪܝܐ، ܐܘ محلول كربون، ܚܡܘܨܐ كربونيك، ܡܥܒܕܢܘܬܐ ܕܝܗ ܓܘ ܫܘܥ̈ܐ ܢܘܪ̈ܢܝܐ ܗܘܐ ܒܘܫ ܒܨܘܪܐ. ܣܒܒ ܕܝܠܗ ܒܘܫ ܛܡܝܡܐ ܘܠܝܬ ܚܙܐ ܓܘܗ ܡܚ ܕܝܠܗ ܫܘܥ̈ܐ ܓܝܪ̈ܝܐ ܐܘ ܟܠܫܝ̈ܐ. ܓܠܝܐ ܡܥܒܕܢܘܬܐ ܕܥܒܕܐ ܐܪܝܐ ܓܘ ܚܕܟܡܐ ܢܘܩܙ̈ܐ. ܡܢܕܝ ܩܕܡܝܐ، ܗܝܪܬܐ ܥܠ ܬܪܨܐ ܕܫܢܬܐ، تضاريس. ܕܐܟܝ ܓܘ ܦܪܬܚܬܐ ܕܛܒܩ̈ܐ ܡܚܝܠ̈ܐ، ܝܥܢܝ ܫܪܝܬܝܗܝ ܘܡܦܫܪܬܝܗܝ. ܐܗܐ ܦܝܫܝ ܛܒܩ̈ܐ ܛܡܝܡ̈ܐ، ܐܢܝ ܕܠܐ ܬܥܒܕ ܠܗ ܡܓܠܝܬܐ، ܐܠܐ ܒܨܘܪܝܬܐ ܒܐܣܟܡܐ ܕܪܡܘܝܬܐ. ܝܥܢܝ ܒܬ ܦܝܫܝ ܛܡܝܡ̈ܐ ܐܢܝ ܛܒܩ̈ܐ ܥܠܝ̈ܐ، ܕܝܠܗ ܛܡܝܡ̈ܐ ܒܐܡܪܚ، ܒܣܒܒ ܕܠܐ ܒܪܐ ܡܥܒܕܢܘܬܐ ܓܘܗ ܓܘ ܡܓܠܝܬܐ، ܕܝܠܗ ܒܘܫ ܛܡܝܡ̈ܐ ܡܢ ܦܢܝ̈ܬܐ ܐܚܪ̈ܢܐ، ܐܘ ܡܢ ܛܒܩ̈ܐ ܐܚܪ̈ܢܐ، ܕܝ ܒܣܢܝܘܬܐ ܒܬ ܦܪܬܚܝ ܘܒܫܪܝ. ܡܢܕܝ ܐܚܪܢܐ ܕܝܥܒܕܝ ܐܢ ܡܥܒܕܢܘܬܐ ܕܥܒܕܬ ܐܪ ܝܠܗ ܬܪܨܐ ܕܥܦܪܐ. ܕܬܠܬܐ، ܗܝܪܬܐ ܕܥܒܕܐ ܐܚܪܢܐ ܕܡܓܠܝܬܐ ܡܚ ܦܘܚܐ، ܡܝܐ، ܓܪܘܝܐ، ܓܠܝܕܐ ܘܠܦ̈ܐ ܓܘ ܡܓܠܝܬܐ ܘܐܟܠܬܐ. ܐܝ ܡܘܕܠܐ ܗܡ ܡܓܠܝܬܐ ܘܗܡ ܐܟܠܬܐ ܓܘ تآكل. ܡܣܒܒ ܐܢ ܠܐ ܗܘܐ ܗܘܐ ܒܬ ܗܘܐ ܗܘܐ ܦܘܠܚܢܐ ܢܝܚܐ. ܐܢ ܠܐ ܗܘܐ ܗܘܐ ܐܢܐ ܐܚܪܢܐ ܡܢܝܗܝ ܦܘܚܐ، ܡܝܐ، ܓܪܘܝܐ، ܓܠܝܕܐ ܘܠܦ̈ܐ، ܒܬ ܗܘܐ ܗܘܐ ܥܒܕܐ ܕܒܪܝܐ ܢܝܚܐ ܦܘܠܚܢܝܗܝ. ܠܐ ܓܕ ܦܘܠܚܢܐ ܕܐܢܐ ܥܒܕܐ ܕܚܝܪܐ ܦܠܚܘ ܥܠ ܓܠܦܬܐ ܕܡܓܠܝܬܐ، ܐܠܐ ܐܦ ܫܢܝܬܐ، ܠܐ ܒܣ ܓܠܦܬܝܗܝ ܦܠܚܝ ܐܢܐ ܥܒܕܐ، ܐܠܐ ܡܫܢܝܬܐ ܕܩܛܥ̈ܐ ܙܥܘܪ̈ܐ ܡܢ ܫܘܥ̈ܐ ܪܚܩܘܝܬ̈ܐ ܪܒܐ، ܐܠ ܕܦܝܫܝ ܪܘܦܝܐ ܒܐܘܪܚܐ ܕܡܝܐ، ܝܢ ܦܘܚܐ، ܝܢ ܓܠܝܕܐ ܕܛܥܢܝܗܝ ܡܟܦܫ ܠܗܝ ܘܪܓܠ ܠܗܝ ܒܚܕ ܕܘܟܬܐ، ܗܕܟ ܦܝܫܝ ܒܢܝܐ ܐܣܟܡ̈ܐ ܚܕܬ̈ܐ ܫܬܚܐ ܕܐܪܥܐ. ܚܠܦܝ ܥܒܕܐ ܓܠܝܐ ܒܝܠܝܗܝ ܡܢ ܓܒ ܫܒܝܠܝܗܝ ܘܡܝܕܢܝܗܝ ܕܦܠܚܝ ܓܘܗ ܘܦܠܛܐ ܕܝܗܝ. ܟܠ ܚܕ ܡܢܝܗܝ، ܐܝܟ ܕܘܣ ܒܫܩܠܚ، ܝܥܢܝ ܟܠ ܚܕ ܡܢܝܗܝ ܚܠܦ ܡܢ ܫܒܝܠܐ، ܡܝܕܢܐ، ܡܢ نتائج ܦܠܛܐ ܕܝܗܝ ܕܥܒܕܝ. ܐܝܟ ܕܘܣ ܒܫܩܠܚ ܦܘܚܐ. ܦܘܚܐ ܝܠܗ ܥܒܕܐ ܚܝܠܢܐ ܓܘ ܬܪܨܐ ܕܚܕܟܡܐ ܚܙܘ̈ܐ ܟܝܢܝ̈ܐ ܫܬܚܐ ܕܐܪܥܐ. ܦܪܝܫܐܝܬ ܓܘ ܒܪܝܐ ܕܐܟܝ ܕܝܘܚ ܒܚܙܝܐ ܠܐܟܐ. ܡܚ ܨܪܝܕܐ ܕܒܪܝܐ ܘܥܪܡܐ ܕܪܡܠܐ ܕܐܡܪܚ ܠܗܝ ܐܢܐ كثبان رملية. فإذا ܐܢܐ ܝܠܗ ܡܢ ܬܪܨܬܐ ܕܦܘܚܐ ܓܘ ܒܪܝܐ. ܐܝܬܢ ܡܝܐ ܓܪܘܝܐ. ܝܠܗ ܥܒܕܐ ܐܚܪܢܐ ܓܘ ܬܪܨܬܐ ܕܚܙܘ̈ܐ ܫܬܚܐ ܕܐܪܥܐ. ܝܠܗ ܐܢܝ ܕܓܠܦܝ ܛܘܪ̈ܢܐ ܘܚܦܪܝ ܪܘܪ̈ܐ ܓܘܪ̈ܐ ܘܒܢܝ ܕܫܬܝܬ̈ܐ ܪܘܝܚ̈ܐ. ܙܐ ܟܠ ܐܢܐ ܦܘܠܚܢ̈ܐ ܐܢܝ ܩܝܡܐ ܓܘܗ ܡܝܐ ܓܪܘܝܐ. ܘܐܣܐ ܓܘ ܚܙܘܐ ܢܗܪܝܬܐ ܝܠܗ ܡܐ ܕܢܦܠ ܡܢ ܡܛܪܐ ܝܢ ܬܠܓܐ ܝܢ ܬܪܒܐ ܡܚܕܕܐ ܥܠ ܫܬܚܐ ܕܐܪܥܐ. الأساس، ܓܘ ܕܐܘܐ ܡܝܐ ܓܪܘܝܐ، ܡܝܐ ܓܪܘܝܐ ܡܐܝܟܐ ܐܬܝ؟ ܐܡܐ ܡܛܪܐ ܝܢ ܬܠܓܐ ܝܢ ܬܪܒܐ ܡܚܕܕܐ. ܘܟܦܫܝ ܫܚܠ̈ܐ ܙܥܘܪ̈ܐ ܒܫܩܝܬܐ ܙܥܘܪ̈ܐ. ܢܝܚܐ ܢܝܚܐ ܒܬ ܟܦܫܝ ܐܢܐ ܫܚܠ̈ܐ ܒܬܪ ܡܐ ܕܐܬܝܐ ܡܛܪܐ ܚܝܠܢܬܐ. ܒܬܪ ܗܕܟ ܐܢܐ ܫܩܝܬ̈ܐ ܙܥܘܪ̈ܐ ܒܬ ܟܦܫܝ ܦܝܫܝ ܢܗܪ̈ܐ ܙܥܘܪ̈ܐ. ܘܒܬܪ ܗܕܟ ܐܢܐ ܢܗܪ̈ܐ ܙܥܘܪ̈ܐ ܒܬ ܟܦܫܝ ܘܬܪܨܝ ܢܗܪ̈ܐ ܓܘܪ̈ܐ. ܠܢܗܪ̈ܐ ܓܠܝܕܝ̈ܐ، ܥܒܕܐ ܕܝܗ ܡܐ ܝܠܗ؟ ܐܝܬ ܡܥܒܕܢܘܬܐ ܓܘܪܬܐ ܓܘ ܬܪܨܬܐ ܫܬܚܐ ܩܠܒܬܐ ܕܐܪܥܐ، ܘܓܠܐ ܠܗ ܐܗܐ ܓܘ ܡܬܚܐ ܕܕܪ̈ܐ ܓܠܝܕܝ̈ܐ، ܝܥܢܝ ܥܬܝܩ̈ܐ. ܒܠܟܐ ܕܫܩܠ ܓܠܝܕܐ ܐܣܟܡܐ ܕܟܣܝ̈ܐ ܓܠܝܕܝ̈ܐ، ܡܚ ܫܩܠ غطاءات جليدية، ܝܥܢܝ ܕܘܟܢ̈ܐ ܟܘܣܝܐ ܓܠܝܕܐ ܒܪܘܝܚܘܬܐ. ܕܘܟܢ̈ܐ ܪܘܝܚ̈ܐ، ܝܥܢܝ ܫܩܠܝ ܟܣܝܐ ܓܠܝܕܝܐ. ܡܚ ܕܓܘ ܒܢܝܬܐ ܕܒܨܪܝ ܕܪܓܐ ܕܚܡܝܡܘܬܐ ܪܒܐ ܠܬܚܬ ܡܢ ܕܪܓܐ ܕܣܦܝܩܐ ܐܡܝܐ ܪܒܐ. ܡܚ ܕܝܠܗ ܓܘ ܬܪܘܝ ܩܛܒ̈ܐ، ܘܐܝܬܢ ܗܡ ܓܘ ܚܩܠ̈ܐ ܐܡܝܢܝ̈ܐ، ܝܥܢܝ حقول دائمة، ܐܠܘ دائمة ܝܠܗ ܐܢܐ ܬܠܓܐ ܐܡܝܢܐ. ܪܡܘܝܬܐ ܘܩܪܩܦܝܬܐ ܕܬܪܨܝ ܡܢ ܢܗܪ̈ܐ ܓܠܝܕܝ̈ܐ. ܡܢ ܡܢܕܝܢ̈ܐ ܕܬܪܨܝ ܡܢ ܢܗܪ̈ܐ ܓܠܝܕܝ̈ܐ ܐܢܐ ܝܠܗ فيوردات، ܘܪܘܠܐ ܬܠܝܐ، ܘܟܫܝܬ̈ܐ ܫܘܠܡܝ̈ܐ، ܘܬܚܬܝ̈ܐ ܘܓܒܢܝ̈ܐ ܕܡܬܠܓܢܝܬܐ. ܝܥܢܝ ܐܢܐ ܕܝ ܓܘܓܝ ܬܠܓܢܝܬܐ، ܐܢܐ ܐܝܬܢ ܟܫܝܬ̈ܐ ܡܢ ܬܪܨܝ، ܐܢܐ كثبان ܬܪܨܝ ܡܢܝܗܝ. ܦܐܢܐ ܟܠܗ ܝܠܗ ܦܘܠܚܢܐ ܕܩܝܡܝ ܓܘܗ ܢܗܪ̈ܐ ܓܠܝܕܝ̈ܐ. ܐܝܬܢ ܠܦ̈ܐ ܘܓܠ̈ܐ ܝܡܝ̈ܐ. ܡܬܐ ܡܥܒܕܢܘܬܐ ܐܝܟܐ ܗܘܝܐ؟ ܥܒܕܐ ܐܢ ܒܘܫ ܪܒܐ ܓܘ ܫܚܠܦܬܐ ܕܝܕܥܬܐ ܫܬܚܐ ܕܐܪܥܐ ܓܘ ܦܢܝܬ̈ܐ ܡܪܙܝܐ ܥܕܢ ܝܗܘܐ، سواحل. ܕܝܠܗ ܢܦܝܠܐ ܐܢܐ ܡܪܙܝܐ ܥܠ ܝܡܐ، ܐܘܩܝܢܘܣܐ ܒܨܘܪܬܐ ܪܫܝܬܐ. ܫܒܩܝ ܐܢܐ ܠܦ̈ܐ ܘܝܡܐ ܡܥܒܕܢܘܬܐ ܚܠܝܦܐ ܥܠ ܡܪܙܐ، ܡܢܝܗܝ ܡܐ ܕܥܒܕܝ ܒܪܩܩܐ، ܝܥܒܕܝ ܩܫܬܬ̈ܐ، ܒܪܩܩܐ ܠܚܘܠܓܢ، أقواس، ܘܩܫܬܬ̈ܐ ܝܡܝ̈ܐ، ܡܫܠܬܐ ܝܡܝܐ، مسلات بحرية، ܕܐܟܝ ܕܐܝܬܢ ܓܘ ܒܝܪܘܬ، ܓܘ ܠܒܢܢ، ܘܒܫܠܝܬܐ ܬܥܪܝܓ ܐܡܪܝ ܠܗ، ܘܐܝܬܢ ܪܫܐ ܓܠܝܐ ܓܘ ܝܡܐ، ܡܐ ܚܕܟܡܐ ܩܛܥܬܐ ܕܟܐܦ̈ܐ ܡܚ ܪܫܐ ܦܝܫܝ ܓܠܝܐ ܪܫܡܝܐ. ܥܒܘܕܐ ܐܚܪܝܐ ܝܠܗ ܒܪܢܫܐ ܘܚܝܘܐ. ܦܘܠܚܢܐ ܕܝܗ ܙܝܕ ܚܕܟܡܐ ܓܗ̈ܐ ܡܢ ܥܒܘܕܐ ܓܠܝܐ ܡܢ ܟܪܣܪ ܗܘܐ ܪܘܝܚܘܬܐ ܕܫܘܚܠܦܐ ܕܥܒܕ ܠܗ ܥܠ ܫܘܬܚܐ ܕܩܠܬܐ ܕܐܪܥܐ. ܝܥܢܝ ܒܪܢܫܐ ܘܚܝܘܐ ܟܕ ܒܠܟܐ ܒܬ ܦܠܚܝ ܒܘܫ ܪܒܐ ܒܣܘܪܗܒܐ ܪܘܝܚܘܬܐ ܡܢ ܕܐܢܝ ܥܒܘܕ̈ܐ ܕܟܡ ܬܚܪܚ ܠܗ ܩܡ ܚܢܫܝ. ܒܨܪܐ ܕܠܝܬܢܝ ܦܢܝܬܐ ܕܐܪܥܐ ܡܢ ܡܥܒܕܢܘܬܐ ܕܐܗܐ ܥܒܘܕܐ. ܝܥܢܝ ܠܝܬ ܚܕ ܕܘܟܬܐ ܕܠܐ ܝܠܗ ܡܛܝܐ ܐܠܗ ܐܘܐ ܡܥܒܕܢܘܬܐ ܕܒܪܢܫܐ ܝܢ ܚܝܘܐ ܐܚܪܢܐ. ܫܒܘܩ ܡܢ ܕܐܟܝ ܕܐܡܪܢ ܚܕܟܡܐ ܦܢܝܬܐ ܕܝܠܗ ܟܬܝܡܐ، ܪܚܩܐ، ܡܚ ܦܢܝܬܐ ܩܪܝܪܐ ܪܒܐ، ܐܢܐ ܕܠܐ ܡܛܝ ܪܒܐ ܓܘܝܗܝ ܒܪܢܫܐ. ܬܡܐ ܒܪܢܫܐ ܝܥܒܕ ܫܘܚܠܦܐ ܓܘ ܫܘܬܚܐ ܕܐܪܥܐ. ܙܥܦܐ ܠܒܪܢܫܐ ܘܠܝܬ̈ܐ ܦܪ̈ܝܫܐ ܠܥܒܕܬܐ ܫܘܚܠܦܐ ܚܠܝܦܐ ܥܠ ܫܘܬܚܐ ܕܐܪܥܐ. ܡܢܝܗܝ ܚܦܛܢܬܐ ܠܩܢܝܬܐ ܥܠ ܡܐܟܘܠܬܐ. ܒܥܐ ܬܕ ܩܢܐ ܠܡܐܟܘܠܬܐ ܕܝܗ، ܘܥܪܒܘܬܐ ܕܥܬܝܕ ܛܒܐ ܠܐܬܪܗ، ضمان مستقبل ܕܐܬܪܗ. ܘܗܕܟ ܒܬ ܪܚܫ ܠܫܚܡܠܬܐ ܕܟܝܢܐ ܩܐ ܬܫܡܫܬܐ ܕܟܠܗ ܒܪܢܫܘܬܐ ܒܩܛܥܬܐ ܕܥܒܐ. ܡܐ ܝܥܒܕ ܡܢ ܫܘܚܠܦܐ؟ ܟܐ ܩܛܥ ܥܒܐ، ܟܐ ܡܫܩܐ، ܟܐ ܙܪܥ، ܟܐ ܚܦܪ، ܟܐ ܙܪܥ، ܟܐ ܡܡܛܐ، ܦܬܚ ܐܘܪ̈ܚܬܐ ܡܡܛܝܬܐ ܟܠܗ ܐܣܫ̈ܐ، ܘܚܦܪܝܘܬܐ ܟܐ ܚܦܪ ܕܢܦܠ ܕܚܦܪܐ ܟܠܗ ܐܣܫ̈ܐ. ܘܗܕܟ ܣܕܪ ܥܠ ܦܘܠܚܢܐ ܪܒܐ ܡܢ ܚܙܘܐ، ܘܗܪ ܗܕܟ ܒܘܬ ܚܝܘܐ ܐܚܪܢܐ. ܐܢܐ ܝܠܗ ܦܝܘܪܕܬ، ܝܠܗ ܡܢ ܬܪܨܬܐ ܕܢܗܪܐ ܓܠܝܕܝܐ. ܐܝܬܢ ܚܕ ܒܘܩܪܐ ܐܢܢܩܝܐ، ܡܐ ܝܠܗ ܥܒܘܕܐ ܕܥܕܪܝ ܐܘ ܬܪܩܠܝ ܡܓܠܝܬܐ ܘܓܠܒܬܐ ܫܘܬܚܐ ܕܐܪܥܐ؟ ܒܫܩܠܚ ܡܢܕܝ ܩܕܡܝܐ، ܟܝܢܘܬܐ ܕܫܘܥܐ، طبيعة الصخور. ܫܘܥܐ ܬܡܝܡܐ ܝܠܗ ܒܘܫ ܡܪܥܘܙܝܐ، ܒܘܫ مقاوم ܝܠܗ ܕܪܩܘܒܠ ܥܒܘܕܐ ܕܡܓܠܝܬܐ ܡܢ ܫܘܥܐ ܪܟܝܟܐ. ܡܢܕܝ ܬܪܝ، ܨܠܝܬܐ ܕܫܘܬܚܐ ܕܐܪܥܐ. ܨܠܝܬܐ ܚܝܠܢܬܐ ܡܥܕܪܢܐ ܥܠ ܦܪܬܚܬܐ ܕܫܘܥܐ ܒܣܘܪܗܒܐ. ܘܗܘܝܐ ܡܥܒܕܢܘܬܐ ܒܥܒܘܕܐ ܕܡܓܠܝܬܐ ܒܘܫ ܪܒܐ ܡܢ ܫܘܬܚܐ ܫܘܝܐ، ܐܢ ܕܗܘܐ ܕܪܣܬ عدل. ܬܠܬܐ، ܟܡܝܘܬܐ ܕܗܘܠܐ ܕܛܥܢܝ ܠܗ ܐܢܝ ܥܒܘܕ̈ܐ. ܟܡܝܘܬܐ ܕܗܘܠܐ، ܡܐ ܝܠܗ ܟܡܝܐ ܕܝܗ، ܐܢ ܕܝܠܗ ܦܘܚܐ، ܡܝܐ ܓܪܘܝܐ ܘܠܦ̈ܐ ܘܐܚܪܢܐ. ܟܕ ܦܠܚܝ ܐܢܝ ܗܘܠܐ ܡܚ ܡܐܢ̈ܐ، ܡܚ أدوات، ܦܠܚܝ ܡܚ ܓܠܒܬܐ ܟܘܕ ܐܢܝ ܫܘܥܐ ܕܥܒܪܝ ܥܠܝܗܝ. ܡܢܕܝ ܕܐܪܒܥܐ، ܟܣܝܐ ܥܝܬܢܝܐ. ܟܣܝܐ ܥܝܬܢܝܐ ܐܢ ܗܘܐ ܪܒܐ ܒܬ ܢܛܪ ܠܥܦܪܐ ܡܢ ܥܒܘܕܐ ܕܡܓܠܝܬܐ ܘܐܝܟܠܬܐ، ܘܥܒܕ ܥܠ ܥܪܝܬܝܗܝ. ܘܠܐ ܬܥܒܕܝ ܥܒܘܕܐ ܕܓܠܒܬܐ ܘܡܓܠܝܬܐ ܥܠܗ ܐܠܐ ܩܠܝܠ. ܒܗܦ ܟܡܐ ܕܝܠܗ ܦܢܝܬܐ ܒܨܪ ܓܘܗ ܟܣܝܐ ܐܘ ܠܝܬ ܟܣܝܐ نهائيا ܓܘܗ. ܒܚܪܬܐ ܟܠ ܥܒܘܕܐ ܬܪܨ ܫܢܬܐ ܐܢ ܗܘܐ ܓܠܝܐ ܡܢܗ ܐܘ ܐܢ ܗܘܐ ܥܒܢܝܐ، ܪܒܐ ܓܗ̈ܐ ܟܐ ܦܠܚܝ ܡܬܦܥܠܢ ܡܚܕܕܐ، ܟܐ ܦܠܚܝ، ܝܥܢܝ تفاعل ܡܚܕܕܐ ܗܘܐ، ܟܘ ܓܕܫܬܐ ܕܚܙܘܐ ܕܫܘܬܚܐ ܕܐܪܥܐ. ܗܠ ܐܟܐ ܒܬ ܐܬܚ ܠܚܘܬܡܐ ܕܦܣܘܩܐ ܬܠܝܬܝܐ. ܒܬ ܐܙܠܚ ܠܦܣܘܩܐ ܪܒܝܥܝܐ ܕܝܠܗ ܒܘܬ ܟܣܝܐ ܚܝܘܬܢܝܐ، الغلاف الحيوي. ܚܝܘܬܐ ܟܝܢܝܬܐ ܥܠ ܝܒܫܐ ܘܚܝܘܬܐ ܙܪܥܬܢܝܬܐ. ܒܫܩܠܚ ܝܥܝܬܐ ܟܝܢܝܬܐ ܡܝܕܥ. ܡܟܣܝ ܫܘܬܚܐ ܕܝܒܫܐ ܝܥܝܬܐ ܪܒܐ ܙܢܢܝܐ، ܠܐ ܡܩܪܘܒ ܠܗ ܒܪܢܫܐ ܚܘܦܛܐ ܝܢ ܥܡܠܐ ܟܘ ܡܪܘܝܬܐ. ܐܘܐ ܝܠܗ ܝܥܝܬܐ ܟܝܢܝܬܐ. ܝܠܗ ܐܢܝ ܝܥܝܬܐ ܪܒܐ ܙܢܢܝܐ ܕܠܐ ܝܠܗ ܡܩܪܘܒܐ ܒܪܢܫܐ ܚܘܦܛܐ ܝܢ ܥܡܠܐ ܓܘܗ ܟܘ ܡܪܘܝܬܝܗܝ. ܒܪܢܫܐ ܩܢܐ ܡܢܕܝܢ̈ܐ ܛܒ̈ܐ ܓܘ ܚܝܘܬܐ ܡܢ ܝܥܝܬܐ ܟܝܢܝܬܐ ܕܝܠܗ ܡܛܘܦܣܐ ܟܘ ܡܪܥܝܐ ܘܐܬܪܐ ܩܝܣܝܐ. ܫܒܘܩ ܡܢ ܐܢܫ̈ܐ ܐܚܪ̈ܢܐ ܕܝܠܗ ܬܘܪܣܝܐ ܕܒܪܢܫܐ ܘܚܝܘܐ. ܝܥܢܝ ܒܪܢܫܐ ܝܗܒܠ ܝܘܬܪܢܐ، فائدة ܡܢܗ، ܐܢ ܕܝܠܗ ܟܘ ܡܪܥܝܐ ܕܚܝܘܬܐ ܕܝܗ، ܝܢ ܫܩܠ ܐܬܪܐ ܩܝܣܝܐ، ܝܢ ܝܠܗ ܬܘܪܣܝܐ ܕܡܐܟܘܠܬܐ ܕܝܗ ܘܚܝܘܐ. ܐܠܐ ܒܪܐ ܠܗ ܓܪܒܝܬܐ ܪܒܐ ܡܢ ܓܒܐ ܕܒܪܢܫܐ ܫܘܬܦ ܠܗ ܓܘ ܫܚܠܦܬܐ ܕܦܬܐ ܕܟܣܝܐ ܥܝܬܢܝܐ ܒܐܣܟܡܐ ܓܝܫܐ، ܐܫܬܝ ܚܘܝܬܐ ܪܘܝܚܐ ܡܢ ܫܘܬܚܐ ܕܐܪܥܐ ܕܝܠܗ ܡܟܘܣܝܐ ܟܘ ܝܥܝܬܐ ܟܝܢܝܬܐ ܦܪܝܫܐܝܬ ܥܒܐ. ܝܥܢܝ ܒܪܢܫܐ ܪܒܐ ܥܒܕ ܓܘܪܒܐ ܡܫܘܚܠܦ ܠܗ ܓܘܗ ܦܬܐ ܕܟܣܝܐ ܥܝܬܢܝܐ، ܐܫܬܝ ܚܘܝܬܐ ܪܒܐ ܡܢ ܦܬܐ ܕܐܪܥܐ. ܬܡܐ ܡܫܘܚܠܦ ܠܗ ܐܢܐ ܕܘܟܢ̈ܐ ܪܒܐ. ܦܠܚ ܠܗ ܒܪܢܫܐ ܠܦܪܩܬܐ ܕܣܘܓܐ ܕܥܒܐ ܡܢ ܦܬܐ ܕܐܪܥܐ. ܬܡܐ ܒܬܪ ܡܐ ܕܦܝܫ ܠܗ ܣܘܥܪܢܘܬܐ ܙܪܥܬܢܝܐ ܐܢܢܩܝܐ ܒܚܝܘܬܐ. ܝܥܢܝ ܩܛܥ ܠܗ ܪܒܐ ܕܘܟܢ̈ܐ، ܐܝܠܢ̈ܐ ܕܐܝܬ ܗܘܐ ܥܒܐ ܓܘܝܗܝ، ܘܙܪܥ ܠܗ ܟܡ ܫܚܠܦ ܠܗ ܐܢ ܕܘܟܢ̈ܐ ܝܥܝܬܐ ܟܡ ܥܒܕܝ ܕܘܟܢ̈ܐ ܬܙܪܥܬܐ ܡܣܘܕܝ ܠܗ، ܚܕ ܢܩܝܘܬܐ ܓܘܪܬܐ ܓܘ ܚܝܘܬܐ ܕܝܗ، ܓܘ ܚܝܘܬܐ ܕܝܗ ܠܐܟܐ. ܘܠܐ ܫܒܩ ܠܗ ܥܠ ܦܬܐ ܕܐܪܥܐ ܐܠܐ ܫܬܝܚܘܝܬ̈ܐ ܒܘܫ ܒܨܘܪ̈ܐ ܪܒܐ ܡܢ ܡܐ ܕܝܗܘܐ ܩܕܝܡܐ. ܠܐ ܝܠܗ ܡܐܟ ܩܕܡܝܬܐ ܩܡ ܡܐܐ ܘܐܠܦ̈ܐ ܫܢ̈ܐ. ܟܕ ܩܐ ܐܢܐ، ܝܥܢܝ ܩܐ ܦܢܝܬܐ ܩܕܡܝܬܐ ܕܝܗ ܚܝܐ ܗܘܐ ܓܘܗ ܝܥܝܬܐ ܘܟܗܢܘܬܐ ܟܗܢܝܬܐ. ܗܢܘ ܕܝܢ ܦܢܝܬܐ ܕܠܐ ܡܛܐ ܠܗ ܐܠܗ ܚܘܕܪܐ ܕܚܘܦܛ̈ܐ ܥܒܕܝܬ̈ܐ ܘܫܩܠܬܐ. ܝܥܢܝ ܠܐ ܫܒܩ ܠܗ ܐܢܐ ܦܢܝܬܐ ܕܠܐ ܡܛܐ ܠܗ ܐܠܗ ܕܝܘܡ ܒܪܢܫܐ ܝܠܗ ܒܨܘܪܐ. ܘܡܐܟ ܦܢܝܬܐ ܕܠܐ ܡܛܐ ܠܗ ܐܠܗ ܚܘܦܛܐ ܕܝܗ، ܐܘ ܥܒܕܝܬ̈ܐ ܥܒܕ ܠܗ ܥܒܕܐ ܓܘ ܫܩܠܬܐ ܕܝܗ. ܚܝܘܬܐ ܝܥܝܬܢܝܬܐ ܕܪܘܝܐ ܓܘ ܐܩܠܝܡܐ ܝܠܗ ܦܠܛܐ ܕܦܘܥܪܐ ܕܟܢܘܫܬܐ. ܡܐܝܟܐ ܦܠܛܐ؟ نتيجة ܕܡܐ ܝܠܗ ܐܝܐ ܚܝܘܬܐ ܝܥܝܬܢܝܬܐ؟ ܝܠܗ ܦܠܛܐ ܕܦܘܥܪܐ ܕܟܢܘܫܬܐ ܡܢ ܥܒܘܕ̈ܐ ܟܗܢܝ̈ܐ. تفاعل ܝܥܢܝ ܓܘ ܕܐܢܐ ܥܡܘܠ̈ܐ ܟܗܢܝ̈ܐ، ܐܝ ܒܫܘܦܐ ܐܝ ܕܡܥܒܕܢܘܬܐ ܠܪܘܝܬܐ ܐܢܐ ܟܣܝ̈ܐ ܝܥܝܬܢܝ̈ܐ. ܘܐܝܬ ܠܗ ܐܢܝ ܡܥܒܕܢܘܬܐ ܓܘ ܚܨܘܬܝܗܝ ܘܚܠܦܬܐ ܘܦܠܚܬܐ ܕܝܥܝܬܐ ܟܗܢܝܬܐ. ܡܐ ܝܠܗ ܐܢ ܥܒܕܐ ܕܝ ܩܝܡܐ ܟܡ ܬܪܨܬܐ ܕܝܠܗ ܐܝܬ ܠܗ ܡܥܒܕܢܘܬܐ ܥܠ ܬܪܨܬܐ ܕܐܢ ܟܣܝ̈ܐ ܝܥܝܬܢܝ̈ܐ ܡܢܝܗܝ، ܕܐܟܝ ܐܡܪܢ، ܠܥܝ ܟܗܢܘܬܐ ܡܘܙܓܝܐ ܕܝܠܗ ܡܬܘܦܨܢܐ ܟܡܐ ܝܬܐ ܕܡܛܪܐ ܦܝܠܐ، ܐܘ ܕܪܓܐ ܕܚܡܝܡܘܬܐ، ܘܫܪܟܝ. ܐܘ ܐܝܒܢ ܓܪܫܐ ܚܕ ܡܢ ܫܡܐ ܕܥܒܘܕ̈ܐ ܡܥܒܕܢܘܬܐ ܥܠ ܝܥܝܬܐ ܟܗܢܝܬܐ ܚܕ ܐܝ ܟܗܢܘܬܐ ܡܘܙܓܝܐ ܡܬܘܦܨܢܐ ܓܘ ܟܡܝܘܬܐ ܕܡܛܪܐ ܦܝܠܐ ܕܬܪܝ ܕܪܓܐ ܕܚܡܝܡܘܬܐ. ܐܢܐ ܕܝܠܗ ܒܘܫ ܡܥܒܕܢܘܬܐ ܐܢ ܬܪܝ ܡܘܙܓܐ، ܐܘ ܐܢ ܬܪܝ، ܝܥܢܝ ܕܝܠܗ ܒܐܡܪܚ ܐܘ ܝܥܢܝ ܡܘܙܓܐ ܕܝܠܗ ܟܡܝܬܐ ܕܡܛܪܐ ܕܪܓܐ ܕܚܡܝܡܘܬܐ، ܐܢ عناصر ܝܠܗ ܐܢܢܩܝܐ ܓܘ ܫܚܠܦܬܐ ܐܘ ܓܘ ܒܪܝܬܐ ܕܡܥܒܕܢܘܬܐ ܥܠ ܝܥܝܬܐ ܟܗܢܝܬܐ. ܒܘܫ ܪܒܐ ܐܢ ܬܪܝ. ܡܣܒܒ ܟܠ ܐܕܫܐ ܡܢ ܝܥܝܬܐ ܐܝܬ ܠܗ ܟܡܝܘܬܐ ܡܬܚܒܬܐ، ܐܢ ܕܝܠܗ ܡܢ ܡܝܐ ܘܐܢ ܕܝܠܗ ܡܢ ܚܡܝܡܘܬܐ. ܐܢ ܙܝܕ ܠܗ ܥܠܗ ܐܘ ܒܨܪܐ ܒܠܟܐ ܕܠܐ ܪܘܝܐ. ܐܢ ܙܝܕ ܠܗ ܡܝܐ ܐܘ ܒܨܪܐ ܡܝܐ ܡܢ ܝܥܝܬܐ ܒܠܟܐ ܕܠܐ ܪܘܝܐ ܛܒܬܐ. ܘܗܕܟ ܗܡ بالنسبة ܠܦܚܡܘܬܐ ܕܪܓܐ ܕܚܡܝܡܘܬܐ. ܠܟܠ، ܟܠ ܚܕ ܬܐ ܚܕ ܣܚܐ، ܟܠ ܝܥܝܬܐ ܬܐ ܚܕ ܣܚܐ ܟܘܦ ܡܢ ܕܪܓܐ ܕܚܡܝܡܘܬܐ ܒܠܟܐ ܕܠܐ ܪܘܝܐ ܐܢ ܒܨܪܐ ܠܬܝܚ ܡܢܗ. ܘܐܢ ܙܝܕ ܠܗ ܗܡ ܒܬ ܦܝܫܐ ܠܐ ܛܒܬܐ ܐܘ ܒܬ ܚܪܒܐ. ܘܐܝܬ ܣܚܐ ܥܠܝܐ ܕܪܓܐ ܕܚܡܝܡܘܬܐ ܕܠܐ ܝܠܗ ܚܕ ܩܐ ܟܠܗ ܝܥܝܬܐ. ܝܥܢܝ ܐܝܬ ܣܚܐ ܒܨܘܪܐ، ܐܝܬ ܟܘܦܐ ܘܣܚܐ ܥܠܝܐ. ܡܬܚܐ ܒܝܢ 15 ܗܠ 30% ܩܐ ܝܥܝܬܐ ܕܦܢܝܬܐ ܒܣܡܬܐ. ܐܝܒܢ ܕܐܡܪܚ ܐܝܐ ܕܪܓܐ ܕܚܡܝܡܘܬܐ ܠܚܕܟܡܐ ܝܥܝܬ̈ܐ. ܐܝܟܐ ܓܘ ܦܢܝܬܐ ܒܣܡܬܐ؟ ܒܥܕܢܐ ܕܗܘܝ ܛܒܐ ܝܥܝܬܐ ܕܦܢܝܬܐ ܚܡܝܡܬܐ، ܕܪܓܐ ܕܚܡܝܡܘܬܐ ܠܥܠ ܡܢ 32. ܓܘ ܦܢܝܬܐ ܚܡܝܡܐ، ܐܢ ܗܘܝܐ ܒܘܫ ܥܠ ܡܢ 32، ܛܒܬܐ ܝܠܗ ܕܐܗܐ ܝܥܝܬܐ. ܘܓܘ ܕܘܟܢ̈ܐ ܐܚܪ̈ܢܐ، ܕܘܟܬܐ ܒܣܡܬܐ ܡܠܝܪܐ ܡܐ ܒܝܢ 15 ܗܠ 30 ܝܠܗ ܒܙܘܕܐ. ܐܝ بالنسبة ܠܕܪܓܐ ܕܚܡܝܡܘܬܐ ܘܕܪܓܐ ܕܚܡܝܡܘܬܐ. ܒܬ ܐܙܠܚ ܠܡܛܪܐ. ܐܣܛܘܟܣܐ ܕܡܛܪܐ. ܡܛܪܐ ܡܐ ܝܠܗ ܡܥܒܕܢܘܬܐ ܥܠ ܪܘܝܬܐ ܐܘ ܛܠܩܬܐ ܕܝܥܝܬܐ ܟܗܢܝܬܐ؟ ܝܠܗ ܥܒܕ ܡܥܒܕܢܐ ܒܚܠܦܬܐ ܕܚܨܘܬܐ ܕܝܥܝܬܐ ܟܗܢܝܬܐ. ܘܕܐܢ ܚܨܘܬܐ ܠܘܝܐ ܒܙܝܕܬܐ ܕܟܡܝܘܬܐ ܕܡܛܪܐ ܘܪܝܡܬܐ ܕܕܪܓܐ ܕܚܡܝܡܘܬܐ. ܝܥܢܝ ܚܨܘܬܐ ܕܝܥܝܬܐ ܟܗܢܝܬܐ ܒܬ ܓܠܝܐ ܒܘܫ ܪܒܐ ܐܝܟܐ؟ ܐܝܡܢ ܕܗܘܐ ܡܚܕܕܐ، ܠܘܝܐ ܡܚܕܕܐ، ܙܝܕܬܐ ܕܡܛܪܐ، ܟܡܝܘܬܐ ܕܡܛܪܐ، ܘܗܡ ܡܢܗ ܗܘܝܐ ܪܝܡܬܐ ܕܕܪܓܐ ܕܚܡܝܡܘܬܐ. ܕܐܟܝ ܕܝܠܗ ܓܘ ܦܢܝܬܐ ܕܫܒܝܘܬܐ ܟܕ ܦܪܣܝ ܥܘܐ. ܐܝܟܐ ܕܝܕܥܚ ܕܐܝܬ ܥܘܐ، ܒܝܕܥܚ ܐܝܬ ܬܡܐ ܟܡܝܘܬܐ ܛܒܬܐ ܙܘܕܢܬܐ ܡܢ ܡܛܪܐ ܘܗܡ ܪܝܡܬܐ ܕܕܪܓܐ ܕܚܡܝܡܘܬܐ ܥܠܝܬܐ. ܘܒܐܝܟܢܝܘܬܐ ܕܪܝܡܬܐ ܕܕܪܓܐ ܕܚܡܝܡܘܬܐ ܘܒܨܪܬܐ ܕܡܛܪܐ، ܐܢ ܪܡ ܠܗ ܕܪܓܐ ܕܚܡܝܡܘܬܐ ܘܒܨܪܐ ܡܛܪܐ ܢܦܝܠܐ ܓܘ ܦܢܝܬܐ، ܒܬ ܦܪܣ ܓܘܗ ܝܥܝܬܐ ܟܬܘܝܐ ܪܚܝܩܐ ܡܐܟ ܕܝܠܗ ܓܘ ܦܢܝܬܐ ܒܪܝܐ. ܐܝܐ ܕܐܟܝ ܕܐܡܪܚ ܐܚܢܢ، ܐܢ ܒܨܪܐ ܡܛܪܐ ܘܪܡ ܠܗ ܕܪܓܐ ܕܚܡܝܡܘܬܐ، ܡܐ ܒܬ ܒܪܐ ܠܐܟܐ ܝܥܝܬܐ؟ ܡܐ ܒܬ ܗܘܐ؟ ܟܬܘܝܐ. ܐܠܐ ܒܨܪܬܐ ܕܕܪܓܐ ܕܚܡܝܡܘܬܐ ܥܡ ܒܨܪܬܐ ܕܡܛܪܐ، ܝܥܝܬܐ ܟܗܢܝܬܐ ܒܬ ܓܕܡܐ ܥܠ ܓܠܠܐ ܡܣܟܢܐ، ܝܐܡܪܝ ܠܗ ܓܠܠܐ ܕsteppes، ܓܠܠܐ ܟܪܝܐ. ܐܚܙܝ ܟܠ ܚܕ ܡܢܝܗܝ ܐܝܬ ܡܥܒܕܢܘܬܐ ܓܘ ܦܠܚܬܐ ܕܬܪܘܝ ܠܘܝ ܡܚܕܕܐ. ܐܝ بالنسبة ܠܡܛܪܐ. ܐܝܬܢ ܫܢܬܐ. ܡܛܪܐ، ܫܢܬܐ. ܡܐ ܐܝܬ ܡܥܒܕܢܘܬܐ ܥܠ ܓܠܝܬܐ ܕܝܥܝܬܐ؟ ܓܠܝ ܗܡ ܒܚܨܘܬܐ ܘܐܕܫ̈ܐ ܕܝܥܝܬܐ. ܫܢܬܐ ܡܥܒܕܢܘܬܐ ܓܠܝܬܐ ܓܘ ܚܨܘܬܐ ܘܗܡ ܐܕܫ̈ܐ، كثافة نوعية. ܡܥܒܕܢܘܬܐ ܒܘܫ ܓܠܝܬܐ ܐܝܟܐ ܒܬ ܚܙܚ ܠܗ ܚܠܦܬܐ ܕܝܥܝܬܐ ܓܢܝܬܐ؟ ܓܘ ܪܡܘܝܬܐ. ܫܪܝܬܐ ܡܢ ܦܘܕܝܬܐ ܕܛܘܪ̈ܢܐ، ܝܥܢܝ ܡܢ ܫܬܐ ܕܛܘܪ̈ܢܐ، ܕܐܡܪܝ ܠܗ قدمات الجبال، ܘܗܠ ܩܪܩܦܬܝܗܝ. ܐܝܬܢܝ ܝܓܠܝ، ܝܥܢܝ ܡܒܝܢܐ ܡܥܒܕܢܘܬܐ ܓܠܝܬܐ ܥܠ ܚܠܦܬܐ ܕܝܥܝܬܐ ܓܢܝܬܐ ܓܘ ܛܘܪ̈ܢܐ ܡܢ ܫܬܐ ܗܠ ܩܪܩܦܬܝܗܝ. ܩܐ ܛܘܦܣܐ ܒܬ ܚܙܚ ܪܡܘܝܬܐ ܕܦܢܝܬܐ ܟܪܘܟܝܝܐ ܦܪܣܝ ܓܒ ܦܘܕܝܬܐ ܕܛܘܪ̈ܢܐ، ܝܥܝܬܐ ܦܢܝܬܐ ܚܡܝܡܐ ܕܐܡܪܝ ܠܗ ܥܘܐ ܟܪܘܟܝܝܐ. ܐܝܐ ܐܝܟܐ؟ ܓܘ ܦܘܕܝܬܐ ܕܛܘܪ̈ܢܐ، ܓܘ ܫܬܐ ܕܛܘܪ̈ܢܐ. ܓܘ ܫܬܐ ܕܛܘܪ̈ܢܐ ܒܬ ܚܙܚ ܐܟܐ ܝܥܝܬܐ ܕܦܢܝܬܐ ܚܡܝܡܐ ܕܝܠܗ ܥܘܐ ܟܪܘܟܝܝܐ. ܟܡܐ ܕܝܣܩܚ ܚܕ ܐܚܪܢܐ. ܐܚܪܢ، ܫܪܝ ܐܢܝ ܥܘܐ ܟܪܘܟܝܝܐ ܒܛܠܩܬܐ ܟܡܐ ܕܪܝܡܚ ܨܘܒ ܦܢܝܬܐ ܥܠܝܐ. ܐܟܐ ܐܝܬ ܡܢܕܝ ܒܨܘܪܐ ܕܒܩܪܢ ܠܗ، ܒܬ ܟܬܒܬܘ ܠܗ. ܨܘܒ ܦܢܝܬܐ ܥܠܝܐ ܘܦܝܫܝ ܝܥܝܬܐ ܢܦܘܣܬܢܝܐ، ܝܥܢܝ ܒܬ ܦܝܫܝ نباتات صنوبرية ܐܟܐ. ܝܥܝܬܐ ܢܦܘܣܬܢܝܐ، نفضية ܒܚܛܐ، نفضية، ܕܝܢܦܠܝ، ܢܦܘܣܬܢܝܐ. ܐܚܪܢ، ܦܝܫܝ ܒܪܡܘܝܬܐ ܥܠܝܐ، ܒܘܫ ܒܪܝܡܐ ܚܕ ܐܚܪܢܐ، ܦܝܫܝ ܥܘܐ، ܒܪܡܘܝܬܐ ܥܠܝܐ ܦܝܫܝ ܝܥܝܬܐ ܐܪܙܝܐ. ܦܝܫܝ ܝܥܝܬܐ ܐܪܙܝܐ، نباتات صنوبرية. ܘܟܡܐ ܕܡܩܕܡܚ، ܐܘ ܟܡܐ ܕܐܣܩܚ ܨܘܒ ܦܢܝܬܐ ܥܠܝܐ، ܕܪܚ ܠܐܟܐ، ܫܪܝ ܝܥܝܬܐ ܐܪܙܝܐ ܒܛܠܩܐ. ܐܚܪܢܐ ܒܬ ܬܢܢ ܠܗ ܡܐܟܐ، ܒܠܟܐ ܕܡܛܐ ܠܘܟܘܢ. ܟܡܐ ܕܪܝܡܚ ܨܘܒ ܦܢܝܬܐ ܥܠܝܐ، ܦܝܫܝ ܝܥܝܬܐ ܢܦܘܣܬܢܝܐ. ܐܚܪܢ، ܦܝܫܝ ܒܪܡܘܝܬܐ ܥܠܝܐ ܝܥܝܬܐ ܐܪܙܝܐ. ܘܟܡܐ ܕܡܩܕܡܚ ܐܘ ܕܐܣܩܚ ܨܘܒ ܦܢܝܬܐ ܥܠܝܐ، ܫܪܝ ܝܥܝܬܐ ܐܪܙܝܐ ܒܛܠܩܐ. ܒܬ ܛܠܩܝ نباتات صنوبرية. ܘܗܕܟ ܟܡܐ ܕܐܣܩܚ ܠܩܕܡܐ، ܕܐܣܩܚ ܬܐ ܛܘܪܐ ܝܥܢܝ. ܒܘܫ ܠܩܕܡܐ ܐܣܩܚ. ܬܕ ܫܪܝ ܒܫܘܦܝܗܝ، ܐܢܝ ܝܥܝܬܐ ܐܪܙܝܐ، ܫܪܝ ܝܥܝܬܐ ܙܥܘܪ̈ܐ ܦܝܫܝ ܩܪܝܐ ܐܘ ܝܕܝܥܐ ܒܫܢܬܐ. ܫܢܬܐ ܝܠܗ طحالب ܝܐܡܪܝ ܠܗ. ܒܚܪܬܐ ܦܪܩܝ ܓܘ ܚܩܠܐ ܐܡܝܢܐ ܕܬܠܓܐ. ܒܪܝܫܐ ܩܪܩܦܬܐ ܒܬ ܚܙܚ ܬܠܓܐ ܒܪܝܫܐ ܕܛܘܪܐ. ܡܨܬ ܚܙܬ ܐܗܐ ܕܪܓܢܘܬܐ ܓܘ ܨܒܝܐ ܕܝܥܝܬܐ ܓܘ ܐܕܢ ܓܘ ܨܒܝܐ ܕܝܥܝܬܐ ܥܠ ܠܚܦܐ ܬܝܡܢܝܐ ܛܘܪܢܐ ܕܗܝܡܠܝܐ. ܐܝܐ ܚܙܚ ܠܗ ܓܘ ܥܠ ܣܦܬܐ ܕܝܥܝܬܐ، ܥܠ ܠܚܦܐ ܬܝܡܢܝܐ ܛܘܪܢܐ ܕܗܝܡܠܝܐ. ܐܝܟܐ ܝܢܐ ܛܘܪܢܐ ܕܗܝܡܠܝܐ؟ ܕܝܠܗ ܓܘ ܐܦܪܝܩܝܐ، ܓܘ ܐܣܝܐ ܒܚܠܛܐ، ما بين هند وصين. ܐܢܐ ܓܘ ܗܝܡܠܝܐ. ܘܐܦ ܚܙܚ ܠܗ ܥܠ ܛܘܪܢܐ ܕܡܨܥܬ ܐܦܪܝܩܝܐ، ܐܝܐ ܕܪܓܢܬܐ. ܘܒܠܟܐ ܕܡܚܘܝ ܚܕܟܡܐ ܠܚܦܐ ܛܘܪܝܐ ܡܣܟܢܘܬܝܗܝ ܒܟܣܝܐ ܝܥܝܬܢܝܐ. ܝܥܢܝ، ܐܟܘ تعليل طبعا، ܗܠܒܬ ܐܘܐ علل. ܚܕܟܡܐ، ܒܠܟܐ ܕܡܚܘܐ ܚܕܟܡܐ ܠܚܦܐ ܛܘܪ̈ܢܐ، ܚܕܟܡܐ سفوح ܕܝܗܝ ܝܥܢܝ، ܢܙܪܐ ܕܝܗܝ، ܚܕܟܡܐ ܠܚܦܐ ܐܝܡܐ ܒܝܢܝ ܡܣܟܢܘܬܝܗܝ ܒܟܣܝܐ ܝܥܝܬܢܝܐ، ܠܐ ܒܟܣܝܐ ܝܥܝܬܢܝܐ، ܩܘܢܝܐ. ܕܪܐ ܥܠܬܐ ܕܐܗܐ، ܗܝ ܕܝܠܗ ܒܪܙܬܐ، ܐܢܝ ܠܚܦܐ ܝܠܗ ܒܪܝܙܐ. ܕܐܟܝ ܝܠܗ ܒܪܝܙܐ؟ ܡܣܒܒ ܝܢܦܠܝ ܓܘ ܛܠܐ ܕܡܛܪܐ، ܐܘ ܥܠܬܐ ܕܥܙܝܙܘܬܐ ܕܓܢܝܬܐ، ܘܐܚܪܢ ܡܣܟܢܘܬܐ ܠܥܦܪܐ. فإذا ܬܪܝ ܥܠܬ̈ܐ ܝܠܗ. إما ܡܣܒܒ ܕܝܠܗ ܦܝܫܬܐ ܒܪܙܬܐ ܐܝܐ ܦܢܝܬܐ، ܕܝܠܗ ܒܪܙܬܐ ܡܣܒܒ ܕܝܠܗ ܢܦܠܬܐ ܓܘ ܛܠܐ ܕܡܛܪܐ، ܐܘ ܕܬܪܝ ܕܝܠܗ ܪܒܐ ܥܙܝܙܬܐ ܕܓܢܝܬܐ، ܝܥܢܝ شدة انحدار ܐܝܬܠܗ، ܘܗܕܟ ܒܬ ܦܝܫܐ ܡܣܟܢܬܐ ܓܘ ܥܦܪܐ ܘܠܐ ܒܪܝ ܓܘܗ ܝܥܝܬܐ. ܐܦ ܥܦܪܐ ܝܠܗ ܥܒܕ ܡܥܒܕܢܐ ܓܘ ܦܠܚܬܐ ܕܝܥܝܬܢܝܬܐ. ܦܠܚܝܬ̈ܐ ܝܥܝܬܢܝ̈ܐ. ܕܐܟܝ؟ ܡܣܒܒ ܥܦܪܐ ܝܚܠܦܐ ܚܒܝܫܬܐ ܡܢ ܫܘܦܐ ܠܫܘܦܐ. ܒܠܟܐ ܕܪܘܝ ܥܘܐ، ܒܠܟܐ ܕܪܘܝ ܥܘܐ ܓܘ ܐܩܠܝܡܐ ܕܝܠܢܝܐ ܒܓܠܐ. ܝܥܢܝ المفروض ܒܪܝ ܗܘܐ ܓܠܐ ܟܠ ܕܐܢܝ ܦܢܝܬ̈ܐ، ܒܣ ܝܪܘܝ ܥܘܐ ܬܡܐ. ܣܒܒ ܥܦܪܐ ܠܐܟܐ ܙܪܩܐ ܐܘ ܝܡܪܝ ܠܗ طفلية، ܐܘ ܟܐ ܦܢܝܐ ܝܠܗ تسامر المياه. بما إنه ܟܐ ܚܙܢ ܟܡܝܘ̈ܬܐ ܡܢ ܡܝ̈ܐ، ܦܐ ܟܐ ܚܫܚܝ ܬܐ ܪܘܝܬܐ ܕܥܘܐ. ܘܒܗܦܟܐ، ܒܠܟܐ ܕܪܘܝ ܓܠܠ̈ܐ، ܐܝܟܐ ܕܥܦܪܐ ܚܙܝܐ ܟܘ ܩܠܝܡܐ ܕܘܪܐ ܕܡܟܣܝ ܗܘܐ ܠܗ ܥܘܐ ܡܢ ܓܒܐ ܕܟܡܝܘܬܐ ܕܡܛܪܐ. ܘܒܗܦܟܐ ܒܪܝܐ، ܒܠܟܐ ܟܘ ܦܢܝܬܐ ܕܐܝܬ ܓܘܗ ܥܘܐ، ܘܠܐ ܪܘܝܐ ܓܘܗ ܓܠܠ̈ܐ، ܠܝܬ ܓܘܗ ܥܘܐ. ܡܢ ܣܒܒ ܐܟܐ ܝܠܗ ܥܦܪܐ، ܐܟܐ ܕܝܠܗ، ܒܚܠܛܐ، ܕܝܠܗ ܥܦܪܐ ܐܟܐ ܚܙܝܐ. ܚܙܝܐ ܝܠܗ، ܠܐ ܦܝܫܝ ܓܘܗ ܡܝ̈ܐ. ܠܐ ܦܝܫܝ ܓܘܗ ܡܝ̈ܐ، ܦܐ ܗܕܟ ܒܬ ܒܪܝ ܓܘܗ ܒܣ ܓܠܠ̈ܐ. ܒܘܬ ܕܐܗܐ ܚܙܚ ܠܥܦܪܐ ܐܬܐ ܡܥܒܕܢܘܬܐ ܒܗܝ ܦܘܪܫܢܐ ܚܠܦܬܐ ܓܘ ܝܥܝܬܐ ܟܗܢܝܬܐ، ܡܨܚ ܓܪܚ ܟܢܘܫܝܬ̈ܐ ܝܥܝܬܢܝ̈ܐ ܕܐܬܝ ܥܠ ܫܪܚܐ ܕܐܪܥܐ. ܡܐ ܝܠܗ ܐܢܝ ܟܢܘܫܝܬ̈ܐ؟ ܟܢܘܫܬܐ ܕܥܘܐ ܚܒܫܝ، ܥܘܐ ܫܘܝܬܢܝܐ، ܕܬܪܝ ܟܪܘܟܝܝܐ، ܕܬܠܬܐ ܢܦܘܣܬܢܝܐ، ܕܐܪܒܥܐ ܣܢܘܒܪܝܐ. ܐܢܐ ܥܝܐ، ܐܠܐ ܓܠܠ̈ܐ ܚܒܫܝ، ܓܠܠ̈ܐ ܝܪ̈ܝܟܐ ܝܡܪܝ ܣܦܢܐ، ܘܓܠܠ̈ܐ ܟܪ̈ܝܐ ܝܡܪܝ ܠܗ steppes. ܘܐܝܬܢ ܕܬܠܬܐ ܝܥܝܬ̈ܐ ܕܒܪܝܐ ܝܡܪܝ ܠܗ ܟܬܘܝܐ، ܘܐܝܬܢ ܐܪܒܥܐ ܝܥܝܬ̈ܐ ܕܬܢܕܪܐ ܦܢܝܬܐ ܩܪܝܪܐ. ܒܬ ܫܩܠܚ ܚܕܟܡܐ ܡܢ ܡܢܕܝ ܡܢ ܥܝܐ، ܐܝܒܢ ܐܬܫܢܚ ܠܗ ܒܨܘܪܬܐ ܓܘܢܝܬܐ ܥܝܐ ܠܚܕܟܡܐ ܐܬܫ̈ܐ، ܫܩܠܚ ܥܝܐ ܩܕܡܝܬܐ ܝܠܗ ܥܝܐ ܫܘܝܬܢܝܐ. ܝܠܗ ܡܢ ܥܝܐ، ܐܬܫ̈ܐ ܕܥܝܐ ܟܪܘܟܝܝܐ. ܫܘܝܬܢܝܐ ܝܠܗ ܡܢ ܐܬܫ̈ܐ ܕܥܝܐ ܟܪܘܟܝܝܐ. ܛܦܣܢܝ ܐܝܟܐ؟ ܟܘ ܦܢܝܬܐ ܟܘܦܐ، ܕܝܠܗ ܢܦܝܠܐ ܡܒܝܢ ܚܘܕܪܐ ܕܦܬܝܘܬܐ 5، ܘܠܐ ܡܘܢܫܠܗ، 5 ܓܪܒܝܐ، ܘܬܝܡܢܐ ܕܚܘܕܪܐ ܕܦܬܝܘܬܐ. فإذن ܚܘܕܪܐ ܕܦܬܝܘܬܐ 5، ܦܬܝܘܬܐ ܓܪܒܝܐ، ܘܬܝܡܢܐ ܕܚܘܕܪܐ ܕܚܛܐ ܫܘܝܘܬܐ. ܡܫܡܗܐ ܐܝܐ ܦܢܝܬܐ، ܟܘ ܡܛܪܝ ܫܦܝܥܐ ܟܠ ܫܢܬܐ، ܡܛܝ ܠܝܬܪ ܡܢ 1000 ܡܠܝܡ ܡܛܪܐ. ܘܕܪܓܐ ܕܚܡܝܡܘܬܐ ܥܠܝܬܐ ܡܬܚܐ ܡܒܝܢ 27 ܗܠ 28 ܐܘ 29. ܒܡܨܥܬ ܡܬܚܐ ܕܝܘܡܐ ܒܫܬܐ. ܝܥܢܝ، تقريبا ܟܠ ܝܘܡܢ̈ܐ ܕܫܢܬܐ، ܐܝ ܡܛܝ ܕܪܓܐ ܕܚܡܝܡܘܬܐ ܗܕܟܐ ܘܡܛܪܐ ܗܕܟܐ. ܡܟܣܝ ܐܢܝ ܥܝܐ ܐܝܟܐ؟ ܓܢܐ ܕܢܗܪܐ ܕܐܡܙܘܢ ܓܘ ܐܡܪܝܟܐ ܬܝܡܢܝܬܐ، ܘܓܢܐ ܕܢܗܪܐ ܕܟܘܢܓܘ، ܘܡܪܙܐ ܕܓܢܐ ܓܘ ܐܦܪܝܩܝܐ. ܐܢܐ بالنسبة ܠܦܢܝܬܐ ܕܐܝܬ ܓܘܗ ܐܢܝ ܥܝܐ. ܥܝܐ ܕܫܘܝܘܬܐ. ܫܘܝܘܬܢܝܐ ܐܝܟܐ ܐܝܬܢ؟ ܓܘ ܓܢܐ ܕܢܗܪܐ ܐܡܙܘܢ، ܓܢܐ ܕܟܘܢܓܘ، ܡܪܙܐ ܕܓܢܐ ܓܘ ܐܦܪܝܩܝܐ. ܡܐ ܝܠܗ ܕܝܠܝܬ̈ܐ ܕܝܗܝ؟ ܕܝܠܝܬ̈ܐ ܕܝܗܝ، ܒܫܩܠܚ ܡܢܕܝ ܩܕܡܝܐ، ܫܡܗ ܕܝܠܢ ܐܢܝ ܥܝܐ ܝܠܗ ܚܕ ܐܡܝܢܐ ܕܝܘܪܩܐ. ܬܪܝ، ܐܝܬܠܗ ܛܪ̈ܦܐ ܦܬܝ̈ܐ. ܘܬܠܬܐ، ܐܝܠܢܐ ܝܠܗ ܡܫܬܦܟܢܐ ܒܣܗܡܝ ܥܠܝܐ. ܒܣܒܒ ܕܐܝܬܢܝ ܝܪܘܝ ܓܘ ܫܬܐ ܕܐܝܐ ܥܝܐ ܝܪܝܡܝ ܚܕܟܡܐ ܝܥܝܬ̈ܐ ܣܠܩܢ̈ܐ، نباتات متسلقة، ܘܝܣܪܝ ܠܗ ܒܚܕܕܐ، ܫܒܟܝ ܠܗ. ܡܢܕܝ ܕܐܪܒܥܐ، ܕܝܠܝܬܐ ܕܐܪܒܥܐ، ܪܝܡܝ ܠܥܠܝܘܬܐ ܕ50 ܡܬܪ̈ܐ ܘܚܕܟܡܐ ܓܗ̈ܐ ܡܛܝ ܠ80 ܡܬܪ̈ܐ. بما إنه ܗܕܟܐ ܝܠܗ ܪܘܡܐ، ܡܢ ܗܕܟ ܠܐ ܫܒܩܐ ܒܗܪܐ ܕܫܡܫܐ ܕܬܥܘܠ ܐܪܥܐ ܕܥܘܐ. ܡܢ ܗܕܟ ܟܐ ܦܪܣܝ ܩܘܝܬ̈ܐ ܘܡܓܪܝܐ ܥܠܝܗܝ. ܥܝܐ ܫܘܝܘܬܐ ܚܒܫܝ ܚܕܟܡܐ ܟܢܘܫܝܬ̈ܐ ܓܘܪܬܐ ܡܢ ܝܥܝܬ̈ܐ ܣܠܘܚܬܐ. ܦܝܫܐ ܕܐܟ ܥܣܩܐ ܫܚܡܬܐ ܕܐܝܠܢ̈ܐ، ܐܝܟ ܡܥܠܐ ܩܝܣܝܐ. ܙܚܡܐ ܝܠܗ ܣܒܒ ܐܝܓܗ ܕܩܝܨܝ ܠܗ، ܩܛܥܝ ܠܗ ܐܝܠܢ̈ܐ ܗܪ ܗܘܐ ܡܫܒܟܐ ܠܐܠ. ܐܠܐ ܥܘܐ ܫܘܝܘܬܐ ܐܝܬ ܓܘܗ ܟܢܘܫܬܐ ܡܢ ܝܥܝܬ̈ܐ ܐܩܢܘܡܝ̈ܐ. ܡܢ ܐܫܝ ܕܝܠܢ ܐܝܠܢ̈ܐ، ܝܠܗ ܡܛܛܐ، ܡܘܙܐ، ܟܝܬܐ، ܠܘܒܢ، ܕܩܠܐ ܕܙܝܬܐ، زيت النخيل يعني، نخيل الزيت، ܘܟܟܐܘ. ܐܢܐ ܝܠܗܝ ܥܝܐ ܕܫܘܝܘܬܐ ܘܕܡܘܬ ܫܘܝܘܬܐ ܘܣܦܢܐ ܟܘ ܬܒܝܠ ܕܝܠܗ ܟܠ ܚܕ ܓܘܢܐ ܦܪܝܫܐ. ܟܠ ܚܕ ܓܘܢܐ ܝܥܢܝ ܛܦܣܢ ܚܕ ܡܢ ܕܐܢܐ ܝܥܝܬ̈ܐ. ܚܕܟܡܐ ܕܘܟܢ̈ܐ ܦܝܫܠܗ ܫܩܝܠܐ ܫܝܦܐ ܡܢ ܐܝܠܢ̈ܐ ܕܐܢܝ ܥܝܐ، ܘܙܪܥ ܠܗ ܒܫܘܦܝܗܝ ܥܠܬ̈ܐ ܕܣܢܩ ܠܗ ܒܪܢܫܐ. ܡܐܟ ܕܐܢܝ ܦܢܝܬ̈ܐ ܕܩܛܥ ܠܗ ܓܗܐ، ܓܙܪܬܐ ܕܐܢܕܘܢܝܣܝܐ، ܦܝܠܝܦܝܢ، ܘܡܪܙܐ ܡܥܪܒܝܐ ܕܪܡܬܐ ܕܕܟܢ، ܬܕ ܫܪܝܐ ܫܘܦܝܗܝ ܙܪܥܬܐ ܕܚܕܟܡܐ ܥܠܬ̈ܐ ܐܩܢܘܡܝ̈ܐ ܡܐܟ ܟܝܐ، ܬܝܐ، ܩܢܝܐ ܕܫܟܪ. فإذن ܠܐܟܐ ܒܪܢܫܐ ܓܘ ܚܕܟܡܐ ܦܢܝܬ̈ܐ ܡܢ ܬܒܝܠ، ܓܘ ܚܕܟܡܐ ܥܝܐ ܟܡ ܩܛܥ ܠܗ ܐܝܠܢ̈ܐ ܘܙܪܥ ܠܗ ܒܫܘܦܝܗܝ ܐܢܝ ܥܠܬ̈ܐ ܐܩܢܘܡܝ̈ܐ ܕܝܠܗ ܣܢܝܩܐ ܐܠܝܗܝ ܠܐܟܐ.